ບາງຄັ້ງໃນຕອນບໍ່ທັນມີຜົວ ມາແຕ່ເວົ້າຄວາມຂີ້ຮ້າຍນຳໝູ່ ຊວນໄປກິນແກມກິນຊຸມບ່ອນຫັ້ນບ່ອນນີ້ ມາແຕ່ຫັ້ນກໍມານັ່ງ ບາງຄິດວ່າ ບາດ ກູນີ້ຊິຜູກຄໍຕາຍບໍ່? ມີແຕ່ວ່າສູ້ເນາະ ແຕ່ສູ້ ສູ້ຊີວິດຂະໜາດແຕ່ລະມື້ນີ້ ລ້ຽງລູກກໍບໍ່ໄດ້ຍ້ອນ. ກາບທັກທາຍສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ມາພົບພໍ້ກັບຈັນທະພອນ ແລ້ວກະແມ່ ແລ້ວກະພໍ່ຄືເກົ່າພີ່ນ້ອງເອີຍເນາະ. ມື້ນີ້ເພິ່ນມັດຜັກເນາະພີ່ນ້ອງເນາະ. ກ່ອນອື່ນໝົດກໍກາບທັກທາຍສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນທີ່ຢູ່ພາຍໃນ ແລະກະຕ່າງປະເທດ. ຍິນດີຕ້ອນຮັບເຂົ້າສູ່ຊ່ອງຈັນທະພອນແບງເບົາຄືເກົ່າພີ່ນ້ອງ. ມື້ນີ້ຊິມາສຳພາດແມ່ຫຼາຍໆຄົນເນາະ ຢາກໃຫ້ເຫັນ ຢາກຖາມ ຖາກຖາມ ແລ້ວກະເບິ່ງເຮືອນເບິ່ງຊານເນາະ. ບ່າວຈັນກໍບໍ່ໄດ້ຣີວິວໃຫ້ທຸກຄົນໄດ້ເບິ່ງ. ຕອນນັ້ນຢູ່ລາວກາງ ແລ້ວກໍມາລາວໃຕ້ເນາະ. FC ຜູ້ໃຫຍ່ໃຈດີເພິ່ນບອກວ່າ ຖ່າຍຣີວິວໃຫ້ເບິ່ງແດ່ເດີເນາະ ຖ່າຍແມ່ໃຫ້ເບິ່ງແດ່. ບ່າວຈັນກໍຊິມາຖ່າຍໃຫ້ເບິ່ງຈະໆເລີຍພີ່ນ້ອງເນາະ. ຊິຖາມເພິ່ນ. ໂອ້ ເຮັດຫຍັງນີ້? ໂອ້ຍ ມັດຜັກ. ສະບາຍດີເດີ. ສະບາຍດີ ຜູ້ໃຫຍ່ໃຈດີເພິ່ນເນາະ. ອັນນີ້ກໍຫົວໜ້າເນາະ ຫົວໜ້າຈັນທະພອນ. ອັນນີ້ກໍຫົວໜ້າຍິງ ຫົວໜ້າຊາຍ ພີ່ນ້ອງເອີຍເນາະ. ຊື້ບໍ່ຜັກນີ້? ຊື້. ຊື້? ແມ່ນ. ເອົາ ຫຼືວ່າຜັກເຈົ້າເອງ? ຊື້ ຊື້ເອົາໄປຂາຍ. ຜັກບຸ້ງໂລເທົ່າໃດ? 3 ໂລ 10 ໜຶ່ງຊື້. 3 ໂລ 10,000 ກີບ. 3 ໂລ 10,000. 3 ໂລ 10,000 ກີບເນາະ. ຮັບຊື້ຮັບຂາຍວ່າຊັ້ນຊະ. ເປັນອາຊີບຫຼັກບໍ່? ອາຊີບຫຼັກ ໆ. ອາຊີບຫຼັກໆຂອງແມ່ເພິ່ນກະຊື້ຜັກຂາຍ. ບາງມື້ກະເອົາຜັກມາແຕ່ເຮືອນແດ່. ໂດຍ ແລ້ວກະໄປລັດຜັກຢູ່ຕະຫຼາດແດ່. ໂດຍ ພໍໄດ້ຕື່ມກັນ. ບໍ່ມີອາຊີບເຮັດກໍເລີຍເຮັດໄປ. ມີຜັກຫຍັງແດ່ຊື້ມາມື້ນີ້? ມາແຕ່ເຮືອນບໍ່ມີຫຍັງ ມີແຕ່ຜັກບົ້ງນີ້ແຫຼະ. ມີແຕ່ຜັກບົ້ງ? ແມ່ນ. ຊິໄປເລາະຊື້ຢູ່ຕະຫຼາດອີກບໍ່? ແມ່ນ. ລຸກແຕ່ 3 ໂມງພຸ້ນແຫຼະ ໄປລັດຊື້ ຈັ່ງທັນແມ່ຄ້າເພິ່ນ. ລຸກແຕ່ 3 ໂມງເຊົ້າ. ຕື່ນແຕ່ເຊົ້າເນາະ. ຕື່ນແຕ່ 3 ໂມງ ແຕ່ 3 ໂມງ 00 ພຸ້ນແຫຼະ ຕັ້ງໂມງປຸກ. ຕັ້ງໂມງປຸກ. ເຮັດອາຊີບນີ້ມາໄດ້ດົນສ່ຳໃດລະ? ຈັກແຕ່ປີໃດດອກ 2-3 ປີແລ້ວ. 2-3 ປີແລ້ວ. ແຕ່ວ່າມັນກໍບໍ່ປົກກະຕິດອກ ຄືຮູ້ຫັ້ນແຫຼະ ບໍ່ຈັກໄປນຳລຸງເພິ່ນ ຂຶ້ນພູຂຶ້ນຜາເລີຍ. ລືມຖາມ ລືມຖາມຊື່ອີກໄດ໋ຫັ້ນ. ເອົາຊື່ຫຍັງບອກ FC ແດ່ເບິ່ງ. ຊື່ມັນກໍມີຫຼາຍຊື່ເດີ. ບໍ່ແຫຼະ ບໍ່ໃຫ້ເອົາຫຼາຍເລີຍ. ມະນີວັນເນາະ. ຊື່ມະນີວັນ ລູກຈັນທະພອນເນາະ ພີ່ນ້ອງເນາະ. ມະນີວັນ. ແມ່ຫັ້ນຊື່ມະນີວັນ ລູກຫັ້ນຊື່ຈັນທະພອນ. ນີ້ເດ້ ທາງນີ້ເດ້ ຊື່ຈັ່ງໃດ? ຊື່ຈອຍ ທີ່ນ້ຳກົງ. ຈອຍ ທີ່ນ້ຳກົງ ລູກຊາຍກົກເພິ່ນຊື່ທ້າວວົງ ນາງຫົງເນາະ. ແຕ່ວ່າເປັນລູກຂອງຜູ້ນີ້ເນາະ. ເຊິ່ງແມ່ເຈມນີ້ມີລູກສາມຄົນ. ລູກຜູ້ໜຶ່ງຫັ້ນຊື່ວົງວິໄລ ຊື່ຫຼິ້ນຊື່ວົງ, ລູກຫຼ້າຊື່ຫົງ. ອັນນີ້ແມ່ນພໍ່ນ້າເນາະ ພີ່ນ້ອງເນາະ. ໄດ້ຜົວໃໝ່ ແຕ່ກະ ເມື່ອກີ້ນີ້ເນາະ ໄປເຕາະຖືກເພງນິດໜຶ່ງພີ່ນ້ອງ. ເພງມັນຄ້າງຢູ່ນີ້ ຜັກບຸ້ງຖືກເນາະ ກໍເລີຍປິດກ່ອນ. ປະມານ ອັນຜັກບົ້ງໃນຊ່ວງໄລຍະໜຶ່ງຫັ້ນແພງ ແລ້ວກໍລົງອີກບັດນີ້. ຕອນນັ້ນ ນີ້ແຫຼະ ອາຊີບເພິ່ນມີແຕ່ຮັບຜັກ ປູກເອງກໍມີເນາະ. ແມ່ນ ບໍ່ຈັກປູກເອງ ບໍ່ຈັກປູກເອງ ບໍ່ຈັກ ຂາຍແດ່ ຊື້ແດ່ ເຮັດເອງແດ່ ຊື້ແດ່. ຊິຖາມຄວາມໃນໃຈນີ້ ເຈົ້າຮູ້ສຶກຈັ່ງໃດ? ຢູ່ຜູ້ດົມຜູ້ດຽວ ລູກຫຼານບໍ່ຢູ່ນຳຢູ່ເຮືອນ. ຮູ້ສຶກອິດເມື່ອຍ ເມື່ອຍແຫຼະ ບາງມື້ກະທໍ້ເນາະ. ໂຕນີ້ຄືບໍ່ມີລູກມີຫຼານນະ ບາດຍາມເມື່ອຍກໍຄືທໍ້. ຍາມເມື່ອຍ ສ່ວນຫຼາຍນີ້ມັນຢູ່ຄົນດຽວ ລູກເຕົ້າກໍໜີໝົດ. ໂດຍ. ບາງທີແຕ່ໄດ້ ອັນນີ້ນີ້ ແຕ່ໄດ້ຜົວໃໝ່ເນາະ ຜົວກໍບໍ່ໄດ້ຢູ່ນຳຄູ່ມື້ດອກ. ຜົວໄປໃສ? ຍາມເວລາເພິ່ນໄປເຮັດວຽກບ່ອນອື່ນ ກໍໄດ້ຢູ່ຄົນດຽວຄືເກົ່າ. ເຮັດວຽກຫຍັງ? ເຮັດວຽກໝ່ອງອື່ນ? ຖາມເພິ່ນເອງຕິ. ໂອ້ ດຽວຖາມ. ຜົວບໍ່ໄດ້ຢູ່ ເຮັດວຽກໝ່ອງອື່ນ ແບບນັ້ນ. ໄປເຮັດວຽກຫາເງິນຫາຄຳນີ້ແຫຼະ. ອໍ. ກໍໄດ້ຢູ່ຄົນດຽວຄືເກົ່າພີ່ນ້ອງ. ໄດ້ຢູ່ຜູ້ດຽວ. ແຕ່ວ່າຈຸດຫຼັກໆນີ້ ພະຜີບໍ່ໄດ້ຢ້ານດອກ. ຢ້ານແຕ່ຄົນເນາະ. ຢ້ານແຕ່ວ່າ ຢ້ານແຕ່ ຢ້ານແຕ່ວ່າ ຢ້ານແຕ່ຄົນນີ້ແຫຼະ ເຂົາຊິທຳລາຍຫັ້ນນະ ຊິມາເໝາະມາປຸ້ນ. ຫາກໂຕກໍບໍ່ມີຫຍັງດອກ ຢ້ານເຂົາຊິວ່າ ໂອ້ຍ ຊໍອັນນັ້ນມັນໄປຊື້ໄປຂາຍ ມັນກໍຊິມີເງິນມີຄຳ ແທ້ໂຕນີ້ບໍ່ມີຫຍັງ ຢ້ານຊື່ໆ. ມີແຕ່ວ່າສູ້ເນາະ. ແຕ່ສູ້ ສູ້ຊີວິດຂະໜາດແຕ່ລະມື້ນີ້ ລ້ຽງລູກກໍບໍ່ໄດ້ຍ້ອນ. ລ້ຽງລູກກໍບໍ່ໄດ້ຍ້ອນ. ລ້ຽງລູກບໍ່ໄດ້ຍ້ອນບໍ່? ເອີ ເຮັດຈັ່ງໃດແຫຼະ ລູກຫຼານກໍບໍ່ມີຄືກັນ. ບໍ່ແມ່ນບໍ່ໄດ້ຍ້ອນ ລ້ຽງລູກກໍບໍ່ມີໃຜຊິຢູ່ນຳຫັ້ນນາ. ໂອ້. ໝາຍຄວາມວ່າ ໃຜກໍໄປຫາເງິນຫາຄຳ. ປົກກະຕິແລ້ວ ຂະຫຍາຍມາກໍເຕີບໂຕດ້ວຍຕົວເອງນະ ໄດ້ກິນແຕ່ນຳພໍ່ນຳແມ່ ເນາະ ກໍຢູ່ຍາກຢູ່ເຮືອນກໍໄດ້ພີ່ນ້ອງເອີຍເນາະ. ບ່ອນໃດພໍຫາ ພໍເຮັດໄດ້ຫາໄດ້ ກໍຢູ່ບ່ອນຫັ້ນນະ. ເວົ້າແຮງຕິ. ຂ້ອຍເວົ້າຊ່ອຍເຈົ້າຊື່ ເຈົ້າເອງເວົ້າຖືກແລ້ວ ມັນມີໄມຢູ່ນຳເຈົ້າ. ແມ່ນ ໃນໄມນີ້ຕັດສຽງ ຜູ້ໃດເວົ້າຜູ້ນັ້ນໄດ້ຍິນ. ບໍ່ມີຜູ້ໃດຢູ່ນຳຫັ້ນແຫຼະ. ປົກກະຕິວ່າຊິໄດ້ຜົວເນາະ ຜົວຊິມາຢູ່ນຳເຮົາ ແທ້ຈິງແລ້ວ ຍາມຢູ່ກໍຢູ່ ຍາມນີ້ກໍຢູ່ ກໍໄດ້ຢູ່ຜູ້ດຽວຄືເກົ່າ ຜູ້ດຽວເດ້. ພີ່ນ້ອງກໍບໍ່ມີ ຄືແມ່ນີ້ ມີແຕ່ຢູ່ນຳພໍ່ແມ່ກໍຕາຍແຕ່ນ້ອຍໆ ແຕ່ກີ້ເດ້. ແມ່ຫັ້ນກໍຕາຍແຕ່ 2 ປີ. ບັດພໍ່ຫັ້ນຕາຍແຕ່ອາຍຸ 8 ປີ. ຄວາມທຸກທໍລະມານຢູ່ນຳອານຳອາວແຕ່ກີ້. ມາຄິດວ່າຊິໄດ້ລູກໄດ້ຜົວ ຊິມີບຸນຄືໝູ່ ກໍເລີຍບໍ່ມີບຸນ ກໍໄດ້ເປັນຈັ່ງຊີ້ຕະຫຼອດ. ບັດຄິດທໍ້ນີ້ ກໍຄິດໄປຕາມເປີງ. ກໍອີ່ຕົ້ນຢູ່ ໂອ້ຍ ຕາຍ ຍຸງກໍຊິເຮັດຈັ່ງໃດແຫຼະ. ບາງຄັ້ງໃນຕອນບໍ່ທັນມີຜົວ ມາແຕ່ເວົ້າຄວາມຂີ້ຮ້າຍນຳໝູ່ ຊວນໄປກິນແກ້ມກິນຊຸມບ່ອນຫັ້ນບ່ອນນີ້ ມາແຕ່ຫັ້ນກໍມານັ່ງ ບາງຄິດວ່າ ບາດ ກູນີ້ຊິຜູກຄໍຕາຍບໍ່? ຄິດຊັ້ນ. ບາດມາຄິດໄປຄິດມາ ໂອ້ຍ ເອົາ ຄິດມາບົນໂລກນີ້ ຊາດໜຶ່ງຊາດດຽວ ຊິໄປຄິດສັ້ນອັນນັ້ນມັນບໍ່ໄດ້ ຄົນເຮົາມັນຕ້ອງສູ້. ສູ້ອີ່ຫຼີເດ້ຂ້ອຍ ສູ້ຂະໜາດ. ເຮົາເກີດມາເປັນຄົນແຕ່ວ່າດີແຫຼະ ຊາດໜ້າຊິເຮັດເກີດເປັນຄົນແລ້ວບໍ່ອີກ ວ່ານະ. ເຮົາເກີດມາເປັນຄົນທຳຄວາມດີໄວ້ ຊິບໍ່ດີກວ່າບໍ່? ບາງເທື່ອມື້ເປັນຝົນເປັນລົມມານີ້ ໂອ້ຍ ໂຕນີ້ກໍຢູ່ເອົາໝໍ້ເອົາໝໍ້ຄົນດຽວ. ເຮືອນກໍສີກວ້າງໆເຕີບເນາະ ມາເບິ່ງ ໂຕນີ້ນອນຄົນດຽວຢູ່ເຮືອນ ລູກເຕົ້າກໍບໍ່ເຫັນ ລູກຜົວກໍບໍ່ມີ ໂອ້ຍ ອ້າຍນ້ອງກໍບໍ່ມີພີ່ນ້ອງ ມີອ້າຍສອງຄົນເນາະ ສາມເຖິງຂ້ອຍເອງ ຜູ້ໜຶ່ງກໍຕາຍ ຍັງຜູ້ໜຶ່ງຢູ່ໃກ້ເຂດສົມບູນພຸ້ນ ຢູ່ໃກ້ກັນ ຢູ່ແຖວໃນເມືອງນັ້ນກໍມີແຕ່ອ້າຍລູກປ້າລູກລຸງ ຢູ່ເປັນໝູ່ກັບບ້ານກັບເມືອງ ທຳຄວາມດີເອົາ. ແຕ່ວ່າຜູ້ຂ້າກໍບໍ່ມີພີ່ມີນ້ອງຫຼາຍຫຼວງດອກ ມີແຕ່ຜູ້ຮັກຜູ້ແພງກັບບ້ານກັບເມືອງນະ ບໍ່ປະໝາດດອກ. ສ່ຽວເຮີຍກະຮັກແພງ. ແຕ່ກ່ອນຢູ່ຜູ້ດຽວເນາະ ຢູ່ຜູ້ດຽວກະ ເຮົາກະຈັກຊິເຮັດຄືກັນ ຢູ່ທາງພຸ້ນກະບໍ່ມີຜູ້ໃດ ຢູ່ທາງພີ້ກະ ຄືວ່າແຫຼະ ກະຕອນນີ້ກະຊິຫາເງິນຫາຄຳກ່ອນ ຄິດໄວ້ຢູ່ ຊິກັບໄປກັບມາ ກັບໄປກັບມາກະໃຊ້ເງິນຢູ່ຫຼາຍເຕີບຄືກັນ. ທ່ຽວ ທ່ຽວ ແຕ່ຂ້ອຍກໍມໍ່ໆນີ້ກໍຍັງບໍ່ຢາກເມືອປານໃດ ນັ້ນແຫຼະ ດົນໆຂ້ອຍຊິເມືອເທື່ອໜຶ່ງ ບໍ່ໄຫວ ບໍ່ນ້ຳມັນລົດນີ້ຄືສົມ ກໍສະກົວຫັ້ນສະກົວນີ້ແດ່ ຄັນໄດ້ໄປ ຄັນບໍ່ມີເງິນໃນຖົງແລ້ວກໍແລ້ວແຫຼະ. ແຕ່ລະມື້ນີ້ກໍເຂົ້າໃຈຢູ່ດອກ ເຂົ້າໃຈລູກເຕົ້າຢູ່ດອກ ເຂົາກໍບໍ່ມີພໍ່ເຂົາຄືກັນ ໂຕກໍພໍເຮັດພໍຫາໄດ້ກໍຢ່າມັນ ພົມມະສາດວາດສະໜາເພິ່ນແຕ່ງຕັ້ງມາຈັ່ງຊີ້ ຊິຈັ່ງໃດແຫຼະ. ຢູ່ຜູ້ດົງຜູ້ດຽວກໍເປັນຫ່ວງຢູ່ ກໍໄດ້ ຂ້ອຍກໍບາງຄັ້ງຄິດ ບາງຄັ້ງກໍຄິດຄືກັນເນາະ ແມ່ຢູ່ຜູ້ດຽວຢູ່ເຮືອນກໍບໍ່ມີຜູ້ໃດຢູ່ເປັນເພື່ອນຫັ້ນນະ. ຍາມເຈັບຍາມໄຂ້ກໍມີແຕ່ລູກມາເບິ່ງ. ຄັນມີຜູ້ໜຶ່ງບໍ່ ສອງຄົນບໍ່ຢູ່ ຫຼືວ່າຜູ້ເຖົ້າຢູ່ເຮືອນຢູ່ຊານກໍແຄ່ແນ່ ແຕ່ວ່າມີແມ່ມີສັງຫັ້ນນະ ອັນນີ້ບໍ່ມີໃຜເລີຍ. ຊ່ວງບໍ່ທັນມີຜົວແຮງຫາ ຢູ່ຜູ້ດຽວ ກິນຜູ້ດຽວ. ໝູ່ວ່າເປັນຫຍັງຈັ່ງ ເຈົ້າຢູ່ຄົນດຽວ ເຈົ້າຈັ່ງກິນເຂົ້າໄດ້ ເອົ້າ ແນວທ້ອງມັນຢາກ ເຮັດຈັ່ງໃດ ເຮົາກໍລຶ້ງເດ້ ລຶ້ງຢູ່ຄົນດຽວ. ບາງຄັ້ງກໍຂາຍຜັກຂາຍຫຍ້າກິນຢູ່ຕະຫຼາດເອົາ ບັດມື້ໃດມີເງິນ ມື້ໃດບໍ່ມີກໍ ຄັນຢູ່ຄົນດຽວຄືແຕ່ກີ້ບໍ່ສູ້ເຮັດ ບໍ່ສູ້ເຮັດກິນຢູ່ເຮືອນປານໃດ ຊື້ກິນຢ່າງດຽວ. ໄດ້ຜົວນີ້ວ່າ ຂາຍຜັກ ຂາຍຜັກຊື້ກິນເນາະ ພໍໄດ້ກິນ. ບາງມື້ໄດ້ຫຼາຍກະພໍໄດ້ກິນ ເຊັ່ນ ໝູ່ຂາຍປາຊື້ປາ ຂາຍກົບຊື້ກົບ ຊ່ວງຍາມຝົນ. ແລ້ວ FC ຊິວ່າ ເຮັດຈັ່ງໃດ ເມືອຕະຫຼາດໄກບໍ່ ໃສ່ຈັ່ງໃດເນາະ ໃສ່ລົດນີ້ແຫຼະ ໃສ່ລົດຈັກເລີຍເນາະ ໃສ່ລົດຈັກເຕັມລົດ ບາງທີໃສ່ກະສອບເນາະ ເປັນ 100 200 ໂລ ໃສ່ລົດຈັກ. ກໍແມ່ເພິ່ນສູ້ອີ່ຫຼີໃດເນາະ ເຮົາເປັນລູກຍັງວ່າແມ່ເພິ່ນສູ້ ແມ່ຢູ່ຜູ້ດຽວນີ້ ບາງຄົນນີ້ຢູ່ໄດ້ບໍ່ ຢູ່ຜູ້ດຽວເນາະ. ຊ່ວງຜົວຕາຍໃໝ່ໆຫັ້ນ ຊ່ວງພໍ່ເພິ່ນນີ້ຕາຍໃໝ່ໆ ຜົວຫັ້ນປະໜີ້ໃຫ້ 29 ລ້ານ ໂຕກໍສູ້ຈົນຊິຕາຍ ສູ້ ຕອນບໍ່ທັນອັນນັ້ນ ຕອນໜີ້ບໍ່ທັນໝົດຫັ້ນແມ່ນນອນບໍ່ຫຼັບ ເວົ້າຄວາມຂີ້ຮ້າຍ ໂຕກໍຍັງໜຸ່ມແດ່ເນາະ ອັນໃຜຊິຄົບກໍແມ່ນບໍ່ກ້າ ຍ້ອນຢ້ານວ່າເຂົາຊິມາແບກພາລະເຮົາ ບໍ່ໄດ້ຮັບໃຜເປັນເພື່ອນ ບໍ່ໄດ້ຮັບໃຜ. ມື້ນີ້ ໜີ້ລົດ 29 ລ້ານ ໜີ້ລັດ 29 ລ້ານ ບາດນີ້ລູກຊາຍກໍຊື້ລົດ ລົດພຸ້ນນີ້ແຫຼະ ຕົວເອງນີ້ຊື້ສອງຄັນ ມັນຖືກຢູ່ຕອນສະໄໝນັ້ນ ເທົ່າໃດ 9 ລ້ານລະເວີຍ ສະໄໝ 2019 2018 ກໍເລີຍຕຳຫຼວດກໍເອົາໄປໝົດ ບໍ່ມີຮອດລົດຊິຂີ່ ກໍໄປດາວລົດ ປີ 2021 ຫັ້ນ ລົດຈັກນີ້ແຫຼະ 21 ລ້ານ ເທິງໜີ້ລັດ 29 ລ້ານ ມັນຖືກຢູ່ເປັນເທົ່າໃດ ເປັນ 50 ປາຍລ້ານ. ຂ້ອຍສູ້ຜູ້ດຽວ ວິດ ຈະວ່າວິດໜີ້ວິດສິນ ຈະວ່າມາ ຜູ້ໃດຄົບຈັ່ງເອົາ ຈັ່ງເອົາລູກເອົາຜົວໄດ້ ບໍ່ຢາກໃຫ້ໃຜມາເປັນພາລະຂອງເຮົາ. ແນວນັ້ນເນາະ. ແມ່ນ ແມ່ຄິດຈັ່ງຊັ້ນແຫຼະ. ຂ້ອຍກໍບໍ່ສະບາຍຄືກັນນີ້ ຈັກຊິເຮັດຈັ່ງໃດ ເຮັດວຽກເຮັດງານກໍບໍ່ໄດ້ ຊ່ວງປ່ວຍຄືກັນແຫຼະ ຂ້ອຍກໍບໍ່ຈັກຊິຊ່ອຍ ມີກໍໃຫ້ ບໍ່ມີກໍບໍ່ໃຫ້ ເງິນໃຫ້ແມ່ກໍໄດ້. ກໍມີແຕ່ຕາມນັ້ນແຫຼະເນາະ ຖາມເພິ່ນ ຖ້າຖາມແລ້ວດຽວຊິໃຫ້ເບິ່ງເຮືອນເບິ່ງຊານພີ່ນ້ອງ ດຽວຊິໄປເບິ່ງ ໃຈເດີ ທາງຜູ້ໃຫຍ່ໃຈດີ ຂໍໃຫ້ຕິດຕາມບ່າວຈັນເພິ່ນ ໂດຍ ຝາກຕິດຕາມແດ່ເດີທຸກຄົນ ຕິດຕາມແດ່ເດີ ເປັນກຳລັງໃຈໃຫ້ບ່າວຈັນແດ່. ນີ້ພີ່ນ້ອງ ດຽວຊິຍ່າງເລາະເບິ່ງບັນຍາກາດຢູ່ເຮືອນຢູ່ຊານກໍປະມານນີ້ເດີພີ່ນ້ອງເນາະ. ປະມານນີ້ເລີຍ. ເຮືອນນີ້ເຮັດໄວ້ຫຼາຍປີແລ້ວເນາະ ຍັງບໍ່ແລ້ວ ຕັ້ງແຕ່ພໍ່ຍັງຢູ່ ບ່າວຈັນກໍໄດ້ເຮັດຢູ່ ໄດ້ໂບກທາງໃນ ແລ້ວກໍໂຕກໍ່ທາງນອກນີ້ກໍແມ່ນບ່າວຈັນເປັນຄົນກໍ່ໝົດ. ຄັນໄດນີ້ແມ່ນເບິດ ຕັ້ງໂຕນີ້ ແລ້ວກໍໂຕນີ້ ບ່າວຈັນເປັນຄົນເຮັດ. ສ່ວນໂບກທາງນອກ ທາງນອກນີ້ແມ່ນຫາພີ່ນ້ອງມາຊ່ວຍໂບກ ສ່ວນທາງໃນຫັ້ນແມ່ນຈ້າງກັບບ່າວຈັນເອງເປັນຄົນໂບກເນາະ. ຢູ່ເບື້ອງທ້າຍສຸດເບື້ອງນັ້ນ ບ່າວຈັນເອງເປັນຄົນໂບກ ແຕ່ວ່າເບື້ອງນອກນີ້ແມ່ນວານໝູ່. ດຽວຊິໃຫ້ເບິ່ງອ້ອມເຮືອນ ທາງນອກນີ້ແມ່ນໃຫ້ພີ່ນ້ອງຢູ່ບ້ານນີ້ມາຊ່ວຍ ຄົນຢູ່ບ້ານນີ້ແຫຼະ ແບບວ່າຖືເປັນອ້າຍເປັນນ້ອງ. ຈະສັ່ງບໍ່ຜັກກ່ອນເລີຍ ເຮີ້ຍ ມັນກະບໍ່ ສັ່ງບໍ່ຜັກກ່ອນ ບໍ່ທັນມີ ນີ້ແຫຼະ ແດດຕອກເອົານີ້ແອ້ມເອົາ. ສ່ວນເຮືອນຄົວນີ້ແມ່ນທາງອັນນັ້ນນະ ພໍ່ໃໝ່ເພິ່ນເຮັດ ແລ້ວກະອິດອີ່ຫຍັງເປັນຄົນກໍ່ເອງ ເປັນຄົນເຮັດເອງເບິດເນາະ. ອັນນີ້ເບື້ອງນີ້ແມ່ນພໍ່ໃໝ່ເປັນຄົນເຮັດເບິດເນາະ. ກະປະມານນີ້ພີ່ນ້ອງ ເຮືອນກະຊິປະມານ ຄັນຕັ້ງແຕ່ທ້າຍຮອດພຸ້ນກະປະມານ 10 ປາຍແມັດພີ່ນ້ອງເອີຍ ບໍ່ຮອດ 20 ດອກ. ຖ້າມີເງິນມີຄຳກະມີບຸນວາສະໜາຄືໝູ່ກະຊິເຕີມຕໍ່ໃໝ່ ຢາກເຮັດຢູ່ ເພາະວ່າທາງໜ້າຫັ້ນ ອະນາຄົດກະຊິເປັນທາງເນາະ. ອັນນີ້ຕາມແຜນຜັງເພິ່ນເວົ້າໄວ້ ແມ່ກະວ່າຊິມີທາງຢູ່ທາງໜ້ານີ້. ແຕ່ຖາມວ່າມັນເປັນຫຍັງຄືວ່າເປັນປ່າແບບນີ້? ທີ່ຈິງແລ້ວຫັ້ນນະ ມັນມີທາງ ມີທາງຢູ່ ທາງດຳນະ ແຕ່ນີ້ໄປກະປະມານ 100 ກວ່າ ຫຼື 200 ເນາະພີ່ນ້ອງ. ແຕ່ບ່າວຈັນກະຂີ່ແຕ່ທາງປູຢາງມາ ເຂົ້າມານີ້ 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 ແລ້ວມາເຂົ້າທາງນີ້ ນີ້ ໄປຮອດເຮືອນ. ດຽວຊິໃຫ້ເບິ່ງເດີວ່າທາງປູຢາງຢູ່ໃສ ວ່າມັນໃກ້ຫຼືໄກເນາະ. ພຸ້ນເດ້ ດຽວຊິຊູມໃຫ້ເບິ່ງເດີທຸກຄົນ. ອັນນັ້ນແມ່ນເຮືອນເຂົາໜ້າບ້ານ ນີ້ແມ່ນເສົາເຮືອນເຂົາໜ້າບ້ານ ຢູ່ໝ່ອງຫັ້ນແຫຼະ ໝ່ອງເສົາເຮືອນແຫຼະ ແມ່ນທາງປູຢາງ. ກະປະມານນີ້ພີ່ນ້ອງເນາະ. ອ້າວ ດຽວຊິໄປເບິ່ງສາວຫຼ້າເພິ່ນກ່ອນ ເພິ່ນເຮັດອີ່ສັງ. ສາວຫຼ້າເຮັດກິນ ຫຼັງຈາກທີ່ດຳໄຮ່ດຳນາແລ້ວ ເຮັດເສສວນ. ເຮໂລ ຄົນຂອງເຈົ້າ ເປີດໄຟໜ່ອຍດູຫາ ຄືມືດແທ້ເອີ. ໃສ່ ເນາະ ອັນນີ້ແມ່ນພໍ່ໃໝ່ເພິ່ນເປັນຄົນເຮັດ. ນີ້ ໂອ້ ນັ່ງສະບາຍແທ້ສາວຫຼ້າ. ໃສ ຮາໂລ ສະບາຍດີ. ຢ້ຽມຄືກັນ ເບື່ອ ດີໆນີ້ຕິ ຄືເຮັດໜ້າກິດໜ້າກອມຍອມແຍະແທ້. ໂອ້ ດຽວນີ້ຜົວບໍ່ຢູ່ນີ້ ໃສ່ແປະແປະແປະເນາະ ຍຸງເນາະ. ໃສ ໃຫ້ເບິ່ງແດ່ເບິ່ງຫັ້ນ ເຮັດຈັ່ງໃດແດ່? ກະເພື່ອຄລິບແດ່ ໃຫ້ເບິ່ງດູ. ຄືບໍ່ເອົາພັດລົມມາເປີດເນາະ ຮ້ອນເນາະ. ສາວຫຼ້າເພິ່ນເຮັດເສສວນໃຫ້ກິນ ໃຫ້ແມ່ຍາຍກິນ. ເອົາດູເບິ່ງ. ໂອ້ ໂທ້ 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 ຂໍໂທດພີ່ນ້ອງ. ຮະ ອ້າວ ຕອນນີ້ສາວຫຼ້າເພິ່ນກະໄດ້ເຮັດກິນເດີພີ່ນ້ອງເດີ. ບໍ່ແມ່ນເຮັດກິນດອກ ເສສວນຫັ້ນແຫຼະພີ່ນ້ອງເອີຍເນາະ. ແຊບໆນຳກັນກັບສາວຫຼ້າພີ່ນ້ອງເອີຍ. ເຮັດໃຫ້ແມ່ຍາຍກິນ ແລ້ວກະຄອບຄົວເບິດທຸກຜູ້ທຸກຄົນເນາະ. ຮະ ຜັກບົ້ງຢູ່ໃສ? ເອົາຜັກບົ້ງມັດໜຶ່ງ. ຜັກບົ້ງຢູ່ໃສ? ເບິ່ງ ໃໝ່ ລັກນາຕົວເອງ. ບໍ່ລົງມາລັກອະໄລ. ໃຫ້ມັນຊາຍໄດ້ບໍ່ພັດລົມ? ຊາຍກະໄດ້ ກະຊາຍຕິຈ້ະ. ເບິ່ງ ຂ້ອຍຊິປັດອັນນີ້ກ່ອນ. ນັ່ງຢູ່ນີ້ແຫຼະ. ບໍ່ຟ້າວປັດກະໄດ້. ເອົາສາດມາປູຢູ່ນີ້ນະ ມັນຈຶ່ງຄັກເນາະ. ສາດມາປູນັ່ງເລີຍຢູ່ນີ້. ຜົງຊູລົດ. ພັດລົມນີ້ຄືຊ້າແທ້. ບໍ່ຟ້າວປັດກະໄດ້. ປັດເລີຍ ປັດເລີຍ. ຜົງຊູລົດໃສ່ເຍີະໄໝ? ກະສ່ຳມັນແຊບຫັ້ນແຫຼະ. ນ້ອງເທີຄົງໄມ່ມາ. ມາຢູ່ ບອກວ່າຈະອາບນ້ຳ. ລາວບໍ່ທັນອາບນ້ຳຫວາ? ແມ່ນ. ໃຫ້ລາວມາເຮັດເອງເດີຂອງລາວ. ໃຫ້ລາວມາເຮັດເອງກໍໄດ້. ຈະອະລ່ອຍໄໝເນາະ? ອະລ່ອຍບໍ່ອ້າຍ? ເໝືອນກັບວ່າແບບຈັດເຄື່ອງບໍ່ເປັນລະບຽບເນາະ. ມັນກໍເລີຍ ນີ້ເຮົາສົມຄວນຕັດມັນເນາະ ມັນຍາວ. ບໍ່ມັກແນວນີ້ ຂ້ອຍມັກແບບວ່າເຮົາຕັດເຄິ່ງ ຕັດເຄິ່ງ ອັນນີ້ພໍດີ ພໍດີກິນ. ແບບນັ້ນບໍ່? ເຂົາຈະເປັນຫຍັງເຮີ້ຍ? ເຂົາຢາກນອນ ເຂົາວິນຫົວ. ເປັນຈັງ ເມື່ອຍວະ? ໄມ່ມີລົດຊາດເລີຍ. ໄຫນວະ? ເປັນຈັ່ງໃດ? ແຊບບໍ່? ໄມ່ມີລົດຊາດເລີຍ. ຫຶ? ບໍ່ມີລົດຊາດ. ເລີຍຈ້ະ ໃສ່ເຍີະໆເລີຍ. ຈະລອດຫຼືຈະລ່ວງ? ເບິ່ງຄືຂ້ອຍຊິກິນບໍ່ຫຼາຍປານໃດ. ຂ້ອຍຄືກັນ ມື້ນັ້ນກິນຢູ່ເຮືອນເດ້ ພວກເອື້ອຍມາກິນບໍ່ຫຼາຍ. ປົນຫາກະເພາະຂ້ອຍນີ້ກໍໄດ້ ຂໍອະນຸຍາດເດີທຸກຄົນເອີຍ. ກິນອັນນີ້ແລ້ວຮູ້ສຶກປວດຮາກ. ກໍບອກອັນນັ້ນ ເອົາຜັກອັນນັ້ນ. ຜັກຢູ່ໃສ? ຜັກບົ້ງບໍ່ໃສ່ບໍ? ຈະເອົາແລ້ວຫວາ? ວ່າຈະເອົາບາດໜຶ່ງນຳແມ່ລ້າງມາໃສ່ນີ້. ໂອ້ ກໍຄືວ່າຈະໄປຫຼົກເອົາ. ຫຼົກກໍໄດ້ ບໍ່ຫຼົກກໍໄດ້ ສ່ຳນີ້ກໍເນາະ. ບໍ່ ຄັນລາວມີກໍເອົານຳລາວ. ຂໍຜັກບົ້ງໜ່ອຍຄັບ ມັດໜຶ່ງຄັບ. ອະລ່ອຍໄໝ? ຊິມອີກ. ມັນຄືດັງ. ທຳໄມຍຸງເຍອະຈັງ? ບ້ານບ່າວຈັນຍຸງເຍອະມາກເລີຍ. ສຸກແລ້ວຫຼືຍັງ? ໜ້າຈະສຸກແລ້ວ. ມາ ໃສ່ອະໄລກ່ອນດີ? ໃສ່ເສັ້ນກ່ອນບໍ? ດຽວເຮົາຈະໃສ່ຕົວນີ້ກ່ອນເດີ. ໃສ່ໄປເລີຍ. ໂອ້ຍ ໃສ່ເສັ້ນໄປເລີຍ. ມາ ໃສ່ເສັ້ນ ເດີ ພີ່ນ້ອງເດີ ຢ່າຟ້າວໄປໃສເດີ. ໃກ້ຈະສຸກແລ້ວເດີ. ສຸກແລ້ວນະ. ໃສ່ ແປັບໜຶ່ງ ເອົາມີດ ເອົາພ້າຕິ ມີດຢູ່ໃສລະວະ? ຢູ່ນອກກັນເດ້ແພງເອີຍ. ເຍອະເກີນຫຼືເປົ່າ? ມັນຈະລົ້ນໝໍ້ແລ້ວເນຍ. ຈະລົ້ນໝໍ້ແລ້ວ ຊິລົ້ນໝໍ້. ເປັນຫຍັງ? ຢ້ານມັນລົ້ນໝໍ້. ມັນລົ້ນໝໍ້ ໝໍ້ ໃຊ່ ເຂົາຮຽກວ່າໝໍ້. ໃຊ່. ມັນລົ້ນໝໍ້ເຫຼີ? ໂອ້ຍ ໂອ້ ມັນລົ້ນໝໍ້ ລົ້ນກໍເຮັດໄດ້ ຕັກອອກຫັ້ນແຫຼະ. ບໍ່ຕັກ. ຊິໃຫ້ມັນເຕັມບໍ່? ເລີຍ. ມັນບົກເລີຍ. ເຮັດບາດດຽວ ຂຶ້ນບາດດຽວ. ໂອ້ ໃສ່ຜັກອີກ. ແບບນັ້ນບໍ່? ແບບນັ້ນບໍ່ ມັນເປັນ ແບບໃດມັນເປັນຊະ? ເອົາບໍ່ຜັກອັນໃສ່ບໍ່? ຈັບກ່ອນ ຈັບກ່ອນ ໃສ່ເລີຍເດີ. ເອີ ໃສ່ເລີຍ ໃສ່ເລີຍ. ອ້າຍບອກໃຫ້ຈັບກ່ອນ ເປັນຫຍັງວະ? ເຂົ້າໃຈບໍ່? ອ້າຍບອກໃຫ້ຈັບກ່ອນ ເປັນຫຍັງວະ? ຄືບໍ່ພົດ? ພົດກັບຈັກໜ້ອຍກ່ອນ ເປັນຫຍັງ? ໃສ່ເລີຍເດີ ໃສ່ເລີຍ ຖ້າມັນພົດ ພໍດີສຸກເລີຍ. ໃສ່ເລີຍ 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 ໃສ່ເລີຍ. ແຊບໆນຳກັນມື້ນີ້ພີ່ນ້ອງເອີຍເນາະ. ແບບນີ້ບໍ່ວະ? ຕັດອີກຕະວະຜັກບົ້ງ. ຕັດຕິບຸ. ຕັດອີກບໍ່? ນີ້ ແຊບໆນຳກັນມື້ນີ້ພີ່ນ້ອງ. ສະຫຼອງພີ່ນ້ອງເອີຍ ສະຫຼອງດຳນາແລ້ວ. ໂອ້ ເຕັມຄັກແທ້. ຫຼົ່ນໝໍ້. ໂອ້ ຫຼົ່ນບໍ່ຈັກ ບັດມັນກົດອັນ ຫຼົ່ນເລີຍ ພຸ້ນ ຫຼົ່ນໝໍ້ເລີຍ. ໂອ້ ສະຫຼອງມື້ນີ້ ແຊບໆນຳກັນກັບສາວຫຼ້າເນາະ. ປູສາດນັ່ງຢູ່ນີ້ບໍ່ ຫຼືວ່າຢູ່ໃນ? ຢູ່ນີ້ແລ້ວ ຢູ່ໃນພຸ້ນລະກໍໄດ້. ຢູ່ນີ້ກໍໄດ້ ຢູ່ນີ້ກໍໄດ້ບໍ່? ຢູ່ນີ້ລະ. ເອົາ ຢູ່ນີ້ກໍໄດ້ເນາະ. ປູສາດຢູ່ນີ້ເລີຍພີ່ນ້ອງເອີຍເນາະ. ກິນແຊບໆນຳກັນພີ່ນ້ອງ. ເອົາໃສ່ເລີຍ ໃສ່ເລີຍ ໃສ່ຜັກບຸ້ງເລີຍ ໃຫ້ມັນສຸກບາດດຽວເລີຍຈ້າ. ໃສ່ເຂົ້າໄປເລີຍຄັບ. ມັນບໍ່ຫຼົ່ນບໍ່? ມັນຊິຫຼົ່ນຫັ້ນນະ. ພໍແລ້ວ ພໍແລ້ວ. ຕັກນ້ຳອອກບໍ່? ຮະ? ຕັກນ້ຳອອກ. ນີ້ຕັກໃສ່ນີ້ ມັນບໍ່ເປື້ອນ. ມາ ມາ ເອົາມາ. ເອົາຈັກຫ້ານີ້ພໍດີລະ ຫຼືວ່າ 10 ຈອກ. ສອງ ສາມ ສີ່ ແປດ ເອີ ມັນຄືບໍ່ໂພດຈັກ ເອົາ ຈັ່ງມັນໂພດແລ້ວ ມັນຮ້ອນຢູ່. ມັນພໍ ເຈັດ ພໍ ເອົາອີກຕິ ຈັກ 10. ໂອ້ຍ ແປດ ເກົ້າ ພໍດີມັນໄໝ້ບໍ່ຈັກ. 10 ໂອເຄ ໂອເຄ ໄດ້ຢູ່. ເອີ ອັດມັນ ອັດມັນ. ພໍກິນບໍ່? ນ້ຳຈິ້ມກໍມີຢູ່ບໍ່? ມີ ແຕ່ວ່ານ້ຳຈິ້ມ ແຕ່ບໍ່ຮູ້ວ່າທາງນີ້ມັກ ອັນນີ້ໄດ້ໃສ່ຢູ່ບໍ່? ກິນບໍ່? ອີຫຍັງນີ້ຄື ເຕົ້າຫູ້ ກິນຊື່ໄດ້ປະ? ຈັກ ມັນສຸກກ່ອນຕິ ມັນຄ່ອຍໃສ່ ມັນບໍ່ມີລົດຊາດບໍ່ ກິນແນວນັ້ນ. ລູກຊີ້ນອັນນີ້ກໍບໍ່ໄດ້ໃສ່. ເອົາ ຄືບໍ່ໃສ່? ໂອ້ຍ ຕົກເລີຍເຮີ້ຍ. ແຊບຢູ່ດອກ. ອ້າວ ເດ້ ມັນບໍ່ຕິດຫັ້ນນະ ໄຟບໍ່ເຫັນຂຶ້ນ. ເອົ້າ ພຸ້ນ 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 ຈະຊູມຕົວນັ້ນຫັ້ນນະ. ນີ້ ຢ່າຈັບແຕ່ສາຍຕິ ດຶງຂຶ້ນອີກໜ້ອຍໜຶ່ງໃຫ້ມັນຄັບໆ ດຶງສາຍຂຶ້ນໜ້ອຍໜຶ່ງ. ນີ້ເຂົາວ່າແລ້ວ ດຶງສາຍຂຶ້ນໃຫ້ມັນຄັບໆ. ຮ້ອນອີ່ຫຼີ. ຮ້ອນບໍ່? ຢ່າຈັບ ຢ່າຈັບ ມັນຮ້ອນແຮງ. ເຮັດໃສ່ໄຟໄດ້ບໍ່ເນາະ? ຮ້ອນເນາະ. ເອີ ເປັນຕາຢ້ານນະ. ພັກຜ່ອນກ່ອນບໍ່? ມັນຮ້ອນເດ້ ຢ້ານ. ກໍມັນຮ້ອນນັ້ນແຫຼະ ເຮັດຈັ່ງໃດ ແຮງມີນ້ຳມີສັງຢ້ານນະ. ຢ້ານນະ ຂອງບໍ່ເຮັດໃສ່ໄຟ ບໍ່ເຮັດໝໍ້ແດງ. ເຮັດໃສ່ໄຟແບບໃດ? ຫັ້ນແຫຼະ ຕົ້ມ ດັງໄຟ ເອີ ກໍເຮັດແບບນີ້ຄືກັນ. ດີກວ່າບໍ່ຈັກເນາະ. ບໍ່ ສາຍອັນນີ້ມັນບໍ່ແມ່ນສາຍມັນເອງ. ບໍ່ແມ່ນສາຍມັນເອງ. ຖອດອອກບໍ່? ດັງໄຟ ກຳລັງຕິ ຊິລັນນະ. ຢ້ານມັນຊັອດ. ແມ່ ສາຍມັນເອງຢູ່ບໍ່ໂຕນີ້? ເຮລໂລ ຢໍ ມັນບໍ່ໄດ້ຕິ ສາຍໝໍ້ ມັນຊິຊັອດນະ. ມັນຮ້ອນ ມັນເປັນສາຍນ້ອຍແຫຼະ ໄຟມັນເຂົ້າ. ເຮັດຈັ່ງໃດຊະ? ຈັກ ໂພດ ແຕ່ວ່າສາຍມັນຮ້ອນແຮງ ສາຍມັນຮ້ອນແຮງ ຢ້ານມັນຊັອດ. ໃຊ່ ສາຍມັນເອງແຫຼະ ມັນຈັ່ງຄັກເນາະ. ນີ້ມັນກໍໃຫຍ່ຕ່າງກັນບໍ່? ຄືກັນເນາະ. ອັນນີ້ສາຍຫຸງເຂົ້າ ຫຸງເຂົ້າ. ຕົ້ມໃສ່ໄຟກໍໄດ້. ໄດ້ຢູ່ດອກ ໄດ້ຢູ່ດອກ ຮ້ອນຢູ່ ໄດ້ຢູ່ດອກ. ບໍ່ ຊັ້ນເປີດພັດລົມນີ້ແຫຼະໃສ່ ໃຫ້ມັນເຢັນ. ຕີນໄກ່ເນາະ ນີ້ເຮັດຈັ່ງຊີ້ ເຂົາວ່າ ອັນນີ້ບໍ່ເຂົ້າເລີຍ ນີ້ເຮັດຈັ່ງຊີ້ເລີຍ. ເຮັດຈັ່ງໃດ? ຕັດມັນເຄິ່ງ ຢ່າລະ. ພີ່ນ້ອງເນາະ ໄປເບິ່ງຕອນກິນພຸ້ນແຫຼະ ແຊບໆນຳກັນ.